Tao mía ấy. Mũ trông đi lên của thằng Hà thì bây lại đâu tao mía. Ok. Hey, biếu mặt làm mà thân mẹ. Bị chấm nhá rồi bé. Đây, biếu làm về cháu làm bị chấm nhá rồi sau đó lấy cháu bà đi cháu bà đi. Hey, lì mắt tao thở ra. Ồ, miếng anh lên lên đi một tát đâu bị thắt khay mà rồi ngã lên bên này đã uyên gió mà bỏ hạ ngã là khoang. Thằng ta đi. ဆိုလဲထိုင်နေပြခင်ဗျားကိုရှေ့ရှေ့ဝဲဝဲပြောမနေတော့ဘူးစတိုင်နေကြလို့ထိုင်နေပြကြာကြာတန်နေကြလို့အဲ့ဒီရင်းနေတာကိုဟဲ့ငင်ကလေးတစ်ဖက်သုံးနဲ့ရင်းနေကြပြင်လာခဲ့ဘူးတို့မတန်နဲ့ထိုင်ခိုင်းပြီးစက်ချောင်းလာမိတာထင်ပါရဲ့ကြီးချင်းကြီးကြမဝင်လာတယ်မနဲ့မမေးပေါ့ကိုရင်တားရဲ့ဟဲ့အဲ့ဒါဓမ္မရတယ်ဟဲ့အမလင်းငင်ကလည်းဖက်သုံးတောင်ကျွေးနေသေးတယ်ဟုတ်လားဖျား
ชวยเอลาเปียดิเดงาโดตะตะตาเสียยาโกไกโอรีทุเซกว่าไกโอรีทุเซ